ကောသလမင်းကဖျားရှင်ကိုဗုဒ္ဓလိုဝင်ခံပါသလားလို့မေးတဲ့အကြောင်းပဲဖြစ်ပါတယ်။ဗုဒ္ဓမြတ်စွာဟာအနာရပိတ်တထေပိရှောက်ချင်းဖြင့်တာဝတိမြို့ကိုပထမဦးဆုံးရောက်တော်မူပါတယ်။အဲ့ဒီနောက်ဇေဒဝင်เจ้าနိုင်မှာတရင်သုံးတော်မူစဉ်ကောသလမင်းကြီးဟာဖျားထံသို့ရောက်လာပြီးအရှင်ကောသမလည်းမိမိကိုယ်ကိုအလုံးစုံအကုန်တည်သောဗုဒ္ဓလိုဝင်ခံပါသလားလို့မေးပါတယ်။အဲ့ဒီခါမှာဖျားရှင်ကဗုဒ
Nama Kodala Menga Pura Katapa Magali Kodala Nigana Napudra Tesayabella Pota Bakuda Kesayana Azina Kodala Kambala Hudo Tajiwaji Gaisiaji Doma Boda Wemakanjabe Tange Wange Pide Shingodomaga Boda Lu Wemakan de Mabulu Minjiga Piovare Ari Kamabe Yaswa Piashinga Mimu Mi Mui Tila Shido Yamago Nedole Malimasama Piu Apulu Kodala Minigo Soma Rombuge Vare.